እላ እነብር ዲባ ለህሌነ እድንያ ሕርኩክት እንዴ ቤልካ ኢነበርከ ዲባ ምን ገብእ እግል ትንበር ዲባ ኢልትቀደርኒ። ምኑ እንዴ ትበገሰት ህኒ ወድ ሚን አደም አምዕላይ መናበረቱ ዲብ ሸቁል ለልትሐረክ። ገሌሁ ዲብ ተጃረት፣ ገሌሁ ዲብ ርዕዮ ወሐርስ እንዴ ትፈረረ ዐደድ ቅስመቱ በላይር። ላኪን ታመት ክድመት መናበረት ወረህየት እግል ንርከብ ገብአነ ምን ገብእ፣ አንስነ ወተብዐትነ ኩሉ ምስል እግል ልሽቀ ህለ እግሉ። ዲብ ገሌ ክፋል ምጅተማዕነ ለሸቁል እግል ክልኢቱ አጅናስ ለሸምል ዲብ ገብእ፣ ዲብ ገሌ ላኪን እግል ውላድ ሌጣቱ ለሕዱግ። እሊ ሄኒ፣ አንሳት ዲብ ቤተን እንዴ ትገሰያ መትጸበረት ብዕዳም እግል ልግበእ፣ ናየን መትበጋስ እግል ኢልሀለ እግለን፣ ምን ሽቁል እግል ልሸለላ ለልዓጽም ዲብ ገብእ፣ ምነ እግል ልትረፍ ለቡ ለመቱ። አንሰይት፣ ምስል ክለ መቅደረታ፣ ፍክረታ፣ ጅህዳ፣ ረአያ፣ ቅዋታ ወርዝቃ፣ እግል ሚ ቱ ዲብ ቤት ለትትገሴ? መብዝሑ ወክድ መናበረት ሸዕብ ኤሪትርያ መናበረት ርዕዮ ወሐርስ ዲበ ለአተንከበት ተ። ገሌሁ ሰብክ ወሳግም ከሐርስ ከረም ለሐርስ ወገሌሁ ሄኒ ዲብ ሐተ አካን እንዴ አክረመ ወሓጋ ዲብ ወራታት ጀራዲን ልትፈረር። ቀደም እላ ጀራዲን እግል ሰብ ታብዒን እሙር ለዐላ ዲብ ገብእ፣ እትሊ ወክድ እሊ ላኪን፣ ፈድል ፈዛዐት ወጅህድ አንሳት ክልኢቱ አጅናስ እንዴ አሻረከ፣ አንሳትመ ለዋቀይ መኬፍለቱ እግል ልግበእ፣ ክምሰል ናይ ሰብ ታብዒን ለዐል ወተሐት ዲብ ልብላ፣ ዲብ አስነዮት መናበረተን ጽሙዳት ሀለያ። ገሌሀን እብ ብሕታ ወገሌሀን እብ መጃምዕ እንዴ ከምከመያ፣ ዝያድ ዲብ ካድም ጀራዲን ፍሩራት ሀለያ። እለን አንሳት እለን እግል ኖሰን እንዴ ገብአያ፣ ዲብ ሀወኖት ዕዳጋታት ኩዳር ለአገድያሁ ለሀለያ ዶርመ እብ ቀሊሉ ለልትወገም ኢኮን። ዮም፣ ዲብ ደማስ እብ ብሕታ ወመጃምዕ ዲብ ወራታት ጀራዲን ክምሰሉመ፣ ዲብ ነፋሲት እብ መጃምዕ ዲብ ዐመሮተ አርደት ፍሩራት ለሀለያ እማት እግል ንርኤ ቱ። እለን እማት እለን እበ ለወደያሁ ጅህድ ዮም እግል ርሐን እንዴ ገብአያ፣ እግል ኖሰን ዕንተን ሰኔት ትርኤ ህሌት። ፍሬሀን ምን ኖሰን፣ ድራረን እግል ኖሰን ወጀራዲነን ክምሰልሁመ እግል ጄራነን እንዴ ገብአያ፣ መሰል ሰኔት ጋብአት ሀለያ። ከህተን ከፎ አንበተያ? እዚ ሕርሻ እዚ ክትብገስ ኮላ ካብ 95 እያ ተበጊሳ። 95 ከኣ ኣብ ናይ ሰብ እያ ነይራ። ከምዚ ተወፊራት ሓርስ ነይራ። ካብኡ ግን ካብ 2001 ናታ ዒላ ኩዒታ። ብፍርቂ ገይራ ተልምዕ ነይራ። ድሕሪኡ ከኣን ብሰራዊት ዲብ ገለ ዲብ ብላ ተበጊሳ ከኣን ትሰርሕ ነይራ። ኣጋጣሚ ኮይኑ፣ መሬት ናይ ኣቦይ ስለ ዝነበረ፣ እቲ መሬት ኣነ ይፈልጦን እየ፣ ኣቦይ ስለ ዝሸምገለ ግን፣ ንኣሕዋተይ ብዙሕ ክዘራረቦም ስለ ዝሰማዕኩ፣ እሶም ድማ ፈቓደኛ ስለ ዘይኮኑ፣ ኣነ ክሪኦ ከይደ። ክሪኦ ምስ ከድኩ፣ እቲ መሬት ሰፊሕ እዩ፣ ጽቡቕ ባይታ ምዃኑ ምስ ጸንሓኒ ከኣኒ ስራሕ ጀሚረ። እለን ብዙሕ ጅህድ እንዴ ወደያ፣ ዮም እግል ርሐን ወአዳመን ጋብአት ለሀለያ አንሳት ለወቃይ ሰልፍ መታክል ብዙሕ ሳደፈየን ቱ። ኩሉ እንዴ ጋብሀያቱ ሄኒ፣ እግል ርሐን ወአዳመን ጋብአት ለሀለያ። እሊ ወራት እሊ ምን ቅባል ትርእዮ ዲብ ህሌካ፣ አውመ ፍሬሁ ትርኤ ዲብ ህሌካ፣ መምክን ቀሊል መስል ዲቡ። ዲብ ጅወቱ እንዴ አቴከ ርኢካሁ ምን ገብእ፣ ለዲቡ ሀለ ሸቁል አክል አይ ጅህድ፣ ሰብር፣ ከህሌብ ወኤማን ለአትሐዜካ ዋዴሕ እግልካ። መሬተይ ስፍሓቱ 3 ሄክታር እዩ ነይሩ። ኣጋጣሚ ኮይኑ ንሕና ስለ ደይጸናሕና ግን ብላዕልን ታሕትን ተቆራሪሱ 2.5 ኣሎ። ነዚ 2.5 ኸዓ ብዙሕ ናይ ሕርሻ ኣፍልጦ ኣይነበረንን። ኣጋጣሚ ግን ነቲ መሬት ንምዕቃብ ክብል ዔላ ኣውፅኤ ዓበይቲ ግራብ ተኺለሉ ኣለኹ። ስጋብ 300 ዝኸውን ገረብ ተኺለ ኣለኹ። እቲ ዝተኸልክዎ ገረብ ግን ክሳብ ሕጂ ኣብ ፍረ በጺሑ ቀንጢበ ክበልዕን ክሸይጥ ንዕዳጋ ቅርብ ክገብርን ክኢለ ኣለኹ። ንኣምላኸ የመስግኖ። አይወ ለተብጊሰት ናይና ሕና እንዴ ይሐመድናህን ግንሕለፍ ይንቀድርኒ። ለንሀማድኤ ባረክለ ፊሀን እሉ ቡን ሀበያና። አርበዕ ቡን ልተየብ ዐላ፣ ነፍሱ ምናቸ ወናይ ወለቸ አርበዕ ቡነት ነስአኮ። ወለአርበዕ ቡነት ከም ነስአኮ፣ በስ ለን ቡናት ሐኮህተን ሀበያኒተን አነሲ፣ ግል ዐምረን ብቸ ስሜት ግል ኡደ ብዲበ ዲብ እለ አካነት ቤልኮን። ወዲብ እሊ ዘርአኮህን አነ። እለ አካን ኢለ ለጋድም በስ እለን በናት ቅብል ለልሓልፋት ዐለየ። ሐኮሀን እንደ ንብል፣ እንደ ንብል፣ እለ ዕጨይ እንደ ንወዴ ወገለ እንደ ንወዴ ወዐጣል እንደ ንዳገን ወእንደ እልን ወድየን፣ እለን ቡናት ዲብ ግሩም በጽሐያ። መረ ከይ አናየተያነ አነ ዶል ገረመ ከርኢኮን። ለግርመት ናቸ አነ ላኪን ለሰዴተኒ ሽወየ በዐል ቤቼ ጅንዲቱ። ህቱ ነፍዒኒ አነ። መረ ሰዴኒ ዲበን። ወለ ዲብ ምክስካስ ምን ገብእ፣ ወለ ዲብ ምስታይ ምን ገብእ፣ ምነ ገጠን ኩሉ ኩሉ ይትወርኬኒ። ወራት ሸቁል ጀራዲን ቀላል ታ ወቀላል ኢኮን። ጀራዲን እግል ተአምር ገብአከ ምን ገብእ፣ አወል እት ረእሱ እግል ትግበእ ሀለ እግልከ። ሐቆሁመ እግሉ ለገብእ ኩሉ እንደ አዳሌከ ላሊ ወአምዕል እግል ትሽቄ ላዝም ቱ። እለን አንሳት እለንመ ምስል ኩሉ ለሀለ እግለን ወራት ናይ ቤት ምን ገብእ ወብዕድ እንደ ሐድገያቱ ዲብ ረእሱ ለለውዕላ ወለ ለአመስያ። ኣነ ክብገስ ከለኹ ሲ፣ ካብ መጀመርታ 96 ተበጊሰ ኣነ። ኣብ ዘንቢ 96 ክብገስ ከለኹ፣ ካብ 96 ክሳዕ 2007 ኣብ ናይ ሰብ ፍርቂ እናሰራሕኩ። ሕጂ ሓደ ግራት በዓል ዔላ ኮይኑ፣ ኣነ ኸዓ ፍርቀይ ብጉልበተይ እናሰራሕኩ፣ ካብ 96 ክሳዕ 2007 ሰሪሐ ማለት እዩ። ብፍርቂ ጉልበተይ እናሃብኩ ደቀይ የዕቢ ነይረ። ካብኡ ቀጺለ 2008 ዔላይ ናተይ ወኒነ ኣውጽኤ። ማለት በቲ ዝሰርሓሉ ነበርኩ ተበግሶ ገይረ፣ ዔላይ ከውጽእ ክኢለ ማለት እዩ። ካብኡ ጀሚረ ሕጂ 10 ዓመት ኮይኑ ዔላይ ወኒነ ኣልሚዐ ደቀይ የዕቢ ዝሰምዖም ዘለኹ። ሕጂ ኣነ ክዕቢ ከለኹ፣ ብዙሕ ቆልዑት የብለይን። ኣነ ምሳይ ዝሰርሑ፣ ኣነ ኣዋልድ ሓዳረን ሒዘን እየን። ሓደ እዩ ዘለኒ፣ እቲ ሓደ ከዓኒ ኣብ መንግስቲ እዩ ዘሎ ሓይሊ ባሕሪ። እዚ ጀርዲን እዚ 98 ጀሚረዮ፣ 99 ዔላ ኣውፅኤሉ፣ 2006 ከኣ ዓቢ ገረብ ተኺለሉ። ካብኡ ስጋብ ሕጂ ነቲ ዓቢ በቲ ንእሽተይ ተኽሊ እንዳ ሰራሕኩ ኣማዕቢለዮ ማለት እዩ። ኣብዚ ዘለኹ ደረጃ በጺሐ ኣለኹ። እብ ንእሽ እንዴ ኢትበገስካ ዲብ ዐቢ ክምሰል ኢትባጽሕ፣ እብ ውሑድ እንዴ አስተብዴካ ዲብ ብዙሕ ለትባጽሕ እቡ አግቡይ መራ ኔፍዓይ ወመሰርግላይ ክምሰል ኢኮን፣ እብ ፍንቲት መጃል ሐርስ ሄኒ እብ ንኢሽ ንኢሽ እንዴ ትበገስካቱ ዲብ ዐቢ ለትባጽሕ። ዲብ ነፋሲት ምዴርየት ግንዳዕ ለሀለየ እማትመ ለወራት ምን ሐረተን አስተብደያሁ። ዲብ አፍያተን ምን መሕበር አዋልድ አንሳት ኤሪትርያ ሽቁል አውመ ሸትል እንዴ ነስአያ፣ እብ ጾረን አዱግ ወእንሳ ዲብ ወራታት ተዕሚር ጀራዲን ብጉሳት ሀለያ። ነኑ ተደገ አፍራዛህ ክነ አቤ። አፍራዛህ አቢ ላይ ንንዲሮ ሩባህና ክነ አብነ። ንንዲሮ ሩባህኒ ኔፍዔ። ኔፍዔ ነኮህ ሚትይነ። አማክሰራሌ ቡና ደዳሚ እንደገና ለል አፍራዛህ ንትክሌ። ማገዳ ባስካ ግኒ ምንኒኖ። ካዶ ባስካ ግነ ገዳ ንንዲሮ ርሐብኒ ባስካህ ኔፍዔ። ኔፍዔ ዎ የላይ ወቅቴከ ገሐ ወቅቴ። አልሐምድሊላህ ሂዶ ሂዶ አደ ንትዕውቴ። እንደ ልብለ፣ እንደ ልብለ እለን ቡን ዲብ ፍረ በጽሐያ። ዳርጋ 3 ኪሎ ገለ አሬኮ ምነን አነ። ሰልፍ ፍረ ናተን ቱ። መረ ከኣ ንየት ሀበያነ አነ። ዲብለ አርድ ዘርእ ይዘራእ፣ ወእክል ይአቴ፣ ወሐቴ ይአቴ እምበል በለስ እምብልዓና እለን ቡናት ክን ወደያ። ምሴሀንመ ሐበቴን ዕፉን ገሌ እዘረአነ። እሊ ሰበት ዘረአካቱ እትኮ ሸዌትመ በልዕ ምነ ለአካነት አነ። እሜ ለሰዳይት ለናቼ መረ በዐል ቤቼ ሰበት ሰዴኒ እባ መረ አናየተያኒ ወመረ ከአኒ በስ አነ ብዕድ መ እግል እውዴ ዲበን ተስፋ ብዬ። ወለ አካንመ ሚ እረክብ አነ በዲር እብ ሐርስ ዓብየት አነ። ዘርእ ሰበት አምር ወእሊ ሰበት አምር በስ አዜመ በስ መረ እለን ቡናት ከምሰል ረኤኮ ዋ እለ ዐድ ይፈሬ ፍሬ ይፈሬ እክል ይዘረእ እክል ይአተ ልበሀል። እለ በስ ምንካ ሕምቀቱ እብል። እለን እንዴ ኢልትሀከያ ወኢልትዔባ ዲብ ጀራዲን ሐረተን ብጉሳት ለህለየ እማት ዝያድ ሐምዶ ወሽኩር ለአስትህለን። ዲብ አፍያተን ቡን፣ አራንሺ፣ ሌሙን፣ ባባዮ፣ ዕፉን ወብዕድ እንዴ ሻትለያ፣ ዮም ርዝቀን ምን ኖሰን ወመሰል ሰኔት እግል ጸረን ጋብአት ሀለያ። መጀመርታ ኣነ ዔላ ኣውጽኤ 2008፣ ድሕሪ መይሰካ እምበር፣ እቲ ዔላ ዘውጻእክዎ 104,000 ኣውጽኤ፣ እንደገና ኣብይና ተደፊኑ፣ ተደፊኑ ማለት እዩ፣ ፈሪሱ ተደፊኑ። ንሱ ደፊነ ካልኣይ ዔላ፣ ኣብ 2009 እዩ ማለት ተደፊኑኒ፣ ንኡ ገዲፈ 2010 ካልኣይ ዔላ ኣውጽኤ። ኣነ መራ ባረከለ ፊሀን እንዴ ይሐመድኮን እግል ሕለፍ ይቀድር እንዴን ህተን ክም እንዴ ቤለያ በገሰያነ። ኣነስ መራ እባ ኖሱ እግል አናይተን ሐዘ አነ። ከምኒ ከምሰሌን ቡን ዲብል ደዋሒ ለይነስአ ይአለምናኒ። አርበዕ ቡነት፣ አርበዕ ቡነት ለይነስአ ይአለምናኒ። ገሌ እብ ሰአን አርድ፣ ገሌ እብ ሰአን ማይ ለይፈግረ እግሉመ ሀላ። ለይፈግረ እግሉመ ዲብል ደዋሒ ክሊን ለይነስአ ዲብ ነፋሲት ቡን ይአለቡኒ እብል አነ ኖሼ እበ ናቼ እንዴ ወዴኮን። አነ ላኪን አልሐምዱሊላህ ተዐወትኮ ወአዜመ ከምሰልዬ እግል አናይተን ተስፋ ብዬ። ሐተ ሓጀት ትትበገስ ዲበ ዲብ ህሌከ እብ ኩለ ቅዋትከ ወናየተ እንዴ ቤልከ በገስከ እተ ምን ገብእ፣ ክምሰሉመ እግለ ሳድፈከ ዲበ መታክል ጋብሀከ ከሐለፍከ ምን ገብእ፣ ፈጅር ክምሰል ተትዐወትከ ቀዳሚትከ ክምሰል ዳግም እሙር ቱ። እለን አንሳት እለንመ ሚ ወድያ ገብአ? ወህተን ሄኒ ሚ ልትበሀል ዐለያ ገብእ? ሚ እግል ልርከበ ምኑ ተን? እግል ሚ ቱ ሄኒ እትሊ ሸቁል እሊ ፍሩራት ለህለያ? አንሳት ሄኒ ሚ መቅደረት በን? ወራታት ጀራዲን አንሳት ኢኮን ውላድመ ኢቀድረዎ ለልብሎ ክምሰል ለህሉ አኪድ ቱ። ህተን ላኪን ተሐላና እንዴ ልብላ፣ ዮም ማሻአላህ ወትባረካላ፣ ዕንተን ሰኔት ረአት ወዕን መተቅብለት ሰኔት አርአያ። ፍርያቱ ደቂቅ ተኽሊ ኮሚደረ ጉዕ በርበረ ኣስመራ ኢና ንህልኾ፣ ምኽንያቱ ባጽዕ ብዙሕ ኣየህልኽን እዩ። ከምኡ እዚ ሕጂ ኣራንሺ እውን ለሚንን ኣስመራ ንወስዶ፣ ኣስመራ ብብዝሒ ክኣትዎ ክሎ ሰዓት ከኣ ንባጽዕ፣ ባጽዕ ንህልኽ። ተይበሊ ሓዋልዎ ነሳልታኒ። ተይበሊ ሂ ከመዶሮ፣ ሐምላቶ፣ አድ ያዝሪን ዕንዳ ዳገ ዕንዳ ባዶ ሂንቲ ለሚያኔ። ባዶ ሊኖ። አማ ዕንዳ ባዶ ሌለ ኒኒኒ ነዓቅሜ ከመዶሮ ሐምላ፣ ሐምላ ሳኮ ቤልና፣ ከመዶሮ ሳኮ ቤልና፣ አፍራዛ ፈራዕ ለሚሰ ፈራ። አልሐምድሊላህ፣ ተይበሊ ለል ተመሃቢቶና፣ ቡን ለዳማ ኮሳኮ ናጎይቶና፣ ሐማዲኤ ዮሰሐ ቡን ያኔ። ሮባ ደ ኦህሚተ ገደ ሽወየ ነኮሚቲቲኔ። ካዶ ግን አጥጥዑ ከነ ተይበሊ ለል አማ ኖ የሒን ሐማዲኤ ኖ የሒን ቡን የተጣጣዖና አኮ ቤቶና። ተይበል ህሌል ሐዋል ወና ድሓኑ። መንፈዓት ናይ መሕበር ብዙሕ ግሩም ቱ። መሕበር እንደ ገአከ ሸቀ ገአከ ምን ገብእ፣ እንተ እግለ ሑከ ተአናይት፣ ወለ መሕበር ከማን ግሩም ከም ገይስ ክትውደዩ ብካ። ናይ መሕበር መረ ግሩም ትብል አነ። ኣብኣ ከለኹ ባዕለይ እናተበገስኩ፣ እናተለቃሕኩ፣ ካብ ዓዳዊ ባንኪ ሓገዝ ቁሩብ ይልቃሕ፣ ከምኡታት ይሰርሕ፣ ይመልሶ፣ ዓዳዊ ባንኪ ይመልሶ፣ ካብኡ ኸዓ ቁሩብ ተጎደለኒ ካብኡ ወስድ፣ ዕዳይ ከኣ መልስ፣ ብኸምዚ እናበልኩ ሕጂ፣ እቲ ዕዳይ ብጽቡቕ ዳዲለ፣ ክልተ ሞተር ተኺለ፣ ሕጂ ኣብቲ ዓይቢ ተኽሊ ከይበጽሕ ግን ዓቕሚ ስኢነ። ምኽንያቱ እንታይ ዓቕሚ፣ እቲ ጎልጎል ናተይ፣ ኣብ ማእከል ጎልጎል ስለ ዝኾነ፣ ብትሕተይ ቃድራ፣ ብልዕለይ ቃድራ፣ ዕፉን ዝራእ ስለ ዝኾነ፣ ሕጂ ዓይቢ ተኽሊ ከይተኽለሉ ብዙሕ ኣብኡ ጸገማት ቁሩብ ገይረ። እም ሸቅላ ብዙሕ ቱ። ወራት ቤት፣ ዕባያት ጀኒት፣ ተርብየት ወብዕድ ናይ ቤት ሽቁል ብታ። እሊ ምኑ እንደ ሐልፈት ዲብ ወራታት ጀራዲን፣ ተጃረት፣ ሽቁል ሕኩመት ለልትፈረር ዲብ ህሌት ልሰማዕ ከገብእ። ለበሊስ እሙር ወዋድሕ ቱ። ፈርሐት ወሬሐት እክል አይ ዋልደይት ድቅብት ክምሰልተ፣ ወክሉ ለሻቅዮ ሸቅል እብ ንየት ክምሰልቱ፣ እብ መቃብለ ሄኒ ገሌሆም እብ እስተን ምነን ዲብ ልትጸበሮ ውህተን እንደ ሸቀያ ዲብ ለአትያሆም ዐባይ ፍገሪት ተ። ፍገሪት ሌጠ እንዴ ገብእ እግሎም ዐባይ ርሳለት ገብእ እግሎም። ሕርሻ ዳመንሱ ማለትሲ ሓገዝ ዝበሃል የብላን፣ ንሳ እያ። ኣቦና ሞት እዩ፣ እንደገና ከዓ ንሳ እያ ተካይዶ ነይራ። ጽቡቕ ንሱ ከምኡ ገይራ ደቃ ኣዕብያ፣ ገዛኣ መንበሪኣ ሰሪሓ። ካብኡ ከዓን ሓገዝ ዝበሃል ዝኾነ ነገር ስለ ዘይብላ ባዕላ ከዓን ትናበር ነይራ። ንዝሬ ማሻላ ካፈደገና ከበንክ ዐምባኒ ካመነ ይከንኮ ፍሬ ደጎይሸ ገዳ ንቆምቆሚ ተውኪድና። እለን ዮም አርደን ዲብ አክደር ቅዩራት ለህለየ እማት፣ ሰደይት አያ ጀሀት እግል ተህለ እግለን ላዝም ቱ። ህተን እብ ምራደን ወጅህደን እንደ ትበገሰያ ዲብ ለዐምራ ለትከስሳ ጀሀት እዴሃ እግል ትጽበጥ ምነን ደሚራመ እግል ልስደያ ኢቀድርኒ። ሰበት እሊ፣ ሰደይት ኩሉ ጀሀት እግል ልትፈንተ ምነን አለቡኒ። ገሌነ እክለን እንደ ገብአነ እግል ንሽቄ፣ ወገሌሀንመ ዝያድ ህተን ገጽ ቀደም እግል ሊበላ እግል ንጅሀድ ሀለ እግልና። አይዋ፣ ንሕና አዋል ናይ እሊ ናይ ሸትል ወገሌ ብዙሕ ዐሊ ነአምር ይዐልናን እምበር በለስ ወገሌ መለ ክነ ዲብለ አርድ እሊ ሸትል ሰኔ ወእቶት ልረከብ ምኑ ንብል ይዐልናኒ። አብ ሀማድእ እንደ በገሰ ላኪን ቡን መጽኤና ለቡን ዲብ ሐቲ ክልኤ አርድ ለአሊ ወዴናሁ ህቱ ሰነ እግልና አቡቱ ለመንፈዐቱ አመርና። ንሕና ህዬ ዘ ምሴሀን ህሌና ሐቆ ረከብነ እንሻላ ፋይሕ አርድ ሐቆ ረከብነ እግልነ ለገብእ ምሴሀን እንደ ገአና አርድ ሐቆ ሀበውና ለሸትል ከም አዳም ነፍዕ ከም ትትነፈዕ እቡ ሰበት አመርና ነሐዜ። አዘ ሕና ላቱ ወላሂ እበ ለሀበተናቱ ለሕኩምየትና ንጅሐ እንደ ቤለት በዲር ህታ ሑድ እሊ ወዴተናኒ ኮስኮሰተናኒ፣ ላኪን ለአርድ አበ እግልና በዲር 4000 ወሚ ዓጩይ ሀበውና። እለ እብ ስም ሀማድኤ ቤለውና ወማሻላ ሸተልና ወእብ ጃሎን እንጀርበ ዐልነ። ላኪን ሰበት ምነ አርድ ርይም ቤላ ወሕናመ ህዬ እግል ሸቃሉ እግል ንድፈዕ ሰበት ኢቀደርናኒ ለሸትል ከም ሐዜናሁ ኢነጅሓኒ። መተንካብ ዲብ ኖስ ዲብ ኤሪትርያ ዮም ለአስተብደ ኢኮን። ሸዐብ ኤሪትርያ ኩሉ ዲብ ሑ እንደ አተንከበ ለሸቄ ሸዐብ ቱ። ሰበቡ ቱ ሄኒ እብ ሐሳደት ድድ ለትፈናተ ዋይዲባት ለልትሓበክ። እማት ኤሪትርያ ምን ልርኡ ሄኒ ሚ ወቤለው ገብእ። እብ ምራድ ኖስነ ወጅህድነ ደዋይሕነ ዲብ አክደር እንደ በለስነ ዝያድ መሰል ሰኔት እግል ንግበእ ሀለ እነ ዲብ ልብላ ለፍክር እክለ ኢወሰማዮም። ጀራዲነን ዲብ ለዐምራ ምን ልርወን ዝያድ ዕንታቶም ወቃጥሐ ገብእ። እለን እማት እለን ሄኒ መሰል ሰኔት ናይነ ሰበት ገብአያ ዝያድ እበን ሐበን ወፋሽ እግል ልሰመዐነ ብዲቡ። አብሽርክን ንብለን ንሕነ፣ አብሽርክን ምሴክን ህሌና፣ ምኒና ወለዐል ለሀለያ ከአኒ ውደያ እግልና፣ ስደያና፣ ንሕነ ከአ ዲበ ቁሸታት ለሀሌነ ከአ አብሽርክን ንብለን፣ አሰሪሀን አሊ ንወዲ ንሕነ። እዘ ናተን እዘ ምኑ ለበገሳት ኢኮኒ። እዘ እቡ ነጅሕ ከም አቤነ፣ ሕነ ህዬኒ እግል ሀማድኤ ቤልናህን፣ አፎ ዲብ አፍያተን ሽዋየ ንጀርብ። እብ ጃሎን ለለሰትያሁ ወእተ ቤተን ወላ ናይ ሕጸብ እዴሃን ለልክዕየ ዲቡ፣ ገሌታይ ምን ረክቦ ምኑ እስኪ ንበን ንጀርብ ቤልነ ህዬነ፣ ሸትል ቡን አምጸአነ እግለን ወጌሶ አምጸአነ እግለን ወእቡ ገይሰ ዐለየ፣ ላኪን ሐተ ለግድዓት ናተን ማይ አለቡን ለአርድ። እወ ሕጂ እንታይ ኣሎ ምስለካ፣ ኣብነታውያን ክትከውን እኮ ተበግሶ ባዕልኻ ካብ ሓንጎልካ ክህልወካ ኣለዎ። ካብ ሓንጎለን ተበግሶ እንተ ደኣ ገይረን፣ እቲ መንግስቲ እውን ክሕግዘን ዝኽእል ዘይኽእል ምኽንያት የብሉን። እንተ ተበጊስካ፣ እቲ መንግስቲ ዘይሕግዘካ ምኽንያት የብሉን። ኣነ ከምዚ ጸገማት ኣለኒ፣ ዝሕግዘኒ ስኢነ፣ ዘበግሰኒ ስኢነ፣ ከምዚ ምስ ገበርኩ እንተ ደኣ ዝብላ ኮይነን፣ እቲ ሓገዝ ብዙሕ ክፍለየን ኣይክእልን እየ ዝብል ኣነ። እወ፣ ኣነ እንተ ዝኾነለይ ነይሩ፣ ቁሩብ ጽበት ናይ መሬት ስለ ዘለኒ፣ ብልዕለይን ብትሕተይን ስለ ዘለዎ እምበር፣ ቦታ እንተ ዝረክብ፣ ምስባሕ ከብቲ ምስኡ ከማዕብል ኣዝዩ ድሌት ኣለኒ። ጀሚረ እውን ነይረ። ለትከስሰ ጀህት እብ ዓመት፣ ውዛረት ሐርስ ወመሕበር ወጠን አዋልድ አንሳት ኤሪትርያ እብ ፍንቲት፣ እለን አንሳት እለን ምን ቅሩብ እንደ መጽአወን ለወራተን እግል ልርአው ወዝያድ ኩሉ ለሀላ ፈህመን ምነን እግል ልስደዎ ወክምሰልሁመ ሰደይት፣ ጎማት፣ ምክር ወሐብሬ ምን ለህዩበን ዝያድ ምነ ለሀለያ ዲቡ ሞራል እንደ ወሰከያ ወሸቀያ። ዓቕሚ እንተሎስ ዋላ ሓንቲ ሃርኮትኮት ዘይትብል ጓል ኣንስተይቲ፣ መዓልታዊ ወፊራ እውን ከኣ እንጀራና ተኣቢላ ደቃ ዘይትዕቢ ጓል ኣንስተይቲ የላን ኣብዚ። ኮፍ ትብል ጓል ኣንስተይቲ የብላን። ግን ዓቕሚ ሓደ ሜረት የለን። ናታ ሜረት ዝወነነት ጓል ኣንስተይቲ ኣብዚስ ማለት መብዛሕትና ሜረት ዘይብልና ኢና ዘለና። ኣብ ናይ ሰብ ተወፊርና እውን ከኣ ኣብ ናይ ሰብ ሰሪሕና ንነብር ክስታይ እዩ ዘሎ። እንተ ሜረት ረኺባ ግን ሃርኮት ኢላ ከምዚ ሰሪሓ ዘይትነብር ጓል ኣንስተይቲ፣ እዚ ክስታይ ዓቕሚሲ ደሓን እዩ። ዓቕሚ ግን ዓቕሚ ከኣ ይድርታ እዩ። አነ ኖሼ በስ አነ እግል ዐምር እቀድር። አነ እባ ረአይ ናቼ መሐበር፣ አይዋ፣ እግል ለዐምር ብዲቡ። ላዝም። እግልካ ለናየታካ ሽቁል ሐኮ ረከብካ፣ ለናየታካ ምስሙ ሐኮ ረከብካ፣ ላዝም ቱ። እግል ተዐምርሲ ላዝም ቱ። እብ ዕምረን ዐበዪ፣ ሽቁለን ዐቢ፣ ፍክረን ዐቢ፣ ወዲብ ምስተቅበል ጻብጣቱ ለሀለያ በርናምጃትመ ዐበዪ በርናምጃት ቱ። ወቀየን ዲብ ጀራዲን ሌጠ እንዴ ልትሐደድ፣ ዲብ መሻሬዕ ንዋይ፣ አፍረዮት ንህብ ወዝያድ ዐመሮት አራዲ ሰበት ቱ፣ ምነ ለሀለ እግለን አራዲ ወለዐል ለትከስሰ ጀህት ብዙሕ ምን ተህይበን ክምሰል ለአዋቅየ አኪድ ቱ። እግልሚ፣ ምን ንኢሽ ለኢትበገሰ ዐባይ ሰበት ኢበጼሕ። እለን አንሳት እለን ህኒ፣ ዲብ አራዲ ነአሽ እንዴ ገብአያቱ ዲብ ዐምሮት ለሀለያ። እተ መሕበር አዴት መዓወነት ሀማድኤ ለልኒ ነሐቴ ንንኮ ናኑ ለልነ፣ ታይምኮ ሰገን አለ ናይ መዕበል ረጀሊኖ። አመይ ማይ ሚሂ ውሊ ማንጉስ ሐረካ ዶ ማንጉስ አኑ ኢብቁሊ መሂን አቤም። በረካ ኮ ባሂ ክና አቤም። ገቤን ምድ ዕዱፍ ደዮ ዕምባላ፣ አማ ዕዱፍ ኮ ብኩሲ ባሃ። ኪባህ ታ ፋልሴ ሄከን ኮ ማ ብንዮ አኑ። ፋልሴ ማ ብንዮ። ዕዱፍ ደዮ ዕምባላ፣ አማ ዕዱፍ ኮ ባሂ። ኢትክሌ ታኮና ለማ ደረጃ ለታኔ። አዶሕ አድያኔ ከዶ ዕንዱ ዕንዱ ሂም፣ ከዶ ናፍዕም አዶሕ አድያኔ። ታ ዘይቱን ታሌል፣ አማ እምበል ዕዱፍ ኮ ባሄት ያክኒ። ፍሬ ኦህሚተ ገደ ዕዱፍ ኮ ብኩሲ ባሄ። ዕዱፍ ኮ ብኩሲ ባሄ ታኮና እንኪ ደርባ ሳኮ ቤኔ መላሚት ደርባ አፍሪታኔ። ከዶሲ ተመሕየውሲን ንበሊ ተይበሊ ዩብሊኒ ከዶ አትን የለ ተሜቲን ቱብሊን ሽንንቲ። አካ ዝድምቶን አሊትን። አመ እምበሊ ህለል ተይበሊ ሐርኮትኮት የኒ ከመዶሮታ ውሊ ቡንታ ቡን ከዶ አልሐምድሊላህ። ማሻላ ጉሩም ለአርድ ቱ አሊ ገአ ምነን ደአም ማሻላ ለሀብናሀን እንደ ጌስና ንርእያን፣ ለሸትል ለከመንተ ዕንታትኩም ለረአ እግልኩም ማሻላ ጉሩም ህለ ጉሩም ርኤና ጉሩም ከበትናሁ ንሕና። መንፈዐት መሕበር ብዙሕ ቱ። ዲብ መሕበር እንደ ካምካምካ ለትወድዮ ወለ ለትረክቦ ወበይንከ እንደ ገብአከ ለትረክቦ ወለትወድዮ ሐቴ ኢኮን። እደበ ናይ ታጣቄ ክምሰል ልትበል፣ ኦሮ ነፈር በኑ ሐቴ እግል ልውደ ኢቀድርኒ። ምናተ፣ ዲብ መሕበር እንደ ትከምከመ ሸቀ ምን ገብእ፣ ዝያድ መንፈዐት ወመክሰብ ረክብ። እብሊ ቱ ሄኒ ሕኩመት ኤሪትርያ ምን ገብእ ወውዛራት እብ ሕበር ከምከሞ ለልብላ። እለን አንሳት እለንመ ዮም ዲብ መሕበር ምን ከምከማያቱ ብዙሕ ፋኢደት ራክባት ለሀለያ። ጸገም ልዩ እኒህ ሰረህ ለልዓፍየትን ትያክሂ አለውዕክም ሀዮ አለህሚተክም ሀዮ ታየ ሰዑሊ ያድግን በሱክ ወላሕ የው መሕሽሽህ ማዲ ታኔነ ልልዩም ያለቲ። እኒ ህለ ለዓፍየትን ትያክሂ እኒ ማላህክ እኒ መካኖ ሌከንኩ ፈደመ ተሸቀሎ ዲዐ ህምሽቶ ዲዐ። አነ ወላሂ ዜመ መሕበር ውዳያ እብለን፣ ወለሐዜክናሁ ንጠልብ እክን እብለን፣ ንሰአል እግልክን እብለን። ነተባብዐን ህታተ ለናይና ቀድር ዲኮን፣ እንክና እግል ንበል ኢንቀድርኒ፣ የአለቡኒ ከአ፣ ከምሰሉ ለልበሃል ከአ የአለቡኒ። ምን ሕኩምየት እንታ ምን ዐስር ገበይ አብ፣ ገበይ እንታ ትሰአል እቡ፣ አስክ አዜ ንሰአል፣ ላኪን እንሻላህ አዜ እግል ትስለሕ ሕና፣ ሕና ዐቢ እሊ ብዲብነ ተስፋ ብና ማለት ቱ። እግለ ሸቀ ነፈር ምን ሳዕዶ ለገረመት፣ ወእንደ መጽአከሁ አብሺርከ ረቢ ልፍስቴከ እግል ትትዐወት ቱ ምን ትብሉ ሄኒ ለሔሰት። እማት ሄኒ ኩል ዶል እብ አትናያት እግል ንትመቃርሐን ብና። እብሊ እግልና ዲብ ሰርፋ ወለዓብያ፣ ወእብሊ ዲብ ተቅይር መናበረተን ሰበት ልትፈረረ አትናያትና እግል ልትፈንተየን አለቡኒ። አነ ርእየ ነዘ ብዝሓት እለያ ጅማዐቸ እለያ ብዝሓት እለያ ሐዋቸ እለያ ንሕና አዋልድ ረአያሀ አለቡ ንብለናን። ረአያሀ ምን ቡንየ ቀልል ሊኮ፣ ከምን ወድህ ሊኮ። ስዒድ አንቲ በክት ረከብኪ፣ በክት ረከብኪ በቅለ እግልኪ ሊኮ፣ ሕነ ለኢበቅለ ግና ለልብለ ህለያ። ላኪን እንተ ግለ ሑከ ዋላ ምን አሊመ ምን ኢወደ ግተ አናይቱ ግድነቱ ግትይበሉ፣ ለዋጅብከ ግትውደ ግርምቱ። ባዶ ነየ ሒን እንኮ ተ ማሕበር እዴ፣ ኤታይም ኮ ዝያደ ናይ ፍሬ። ምናዳም ተድሰና ህለ ጠበብ በይታኮ፣ ዕንዳ ዳጌኮ። ሰራሕ ነባ ዳጌልሳ ኮ ቲለብቶ ማሕበር ነኬን ኮኒ ሀይ፣ ተአካ ታብሌካህ፣ ማሕበር ንንጅምዔንኮ፣ ንንዖኮርታ፣ ንንሐርኮትኮቱ፣ ታይምኮ ዝያደ አብኖ። ኩል ዶል አንሳት ዲብ ቤት እንዴ ገሰየ መተቅብለት እደ ብዕዳም እግል ልግበእ አለቡኒ። አዳም ለትፈናተ ዝሩፍ እግል ትዋጀው ቀድር። ምናተ ለዝሩፍ ኢጋብሀያ ምን ገብእ መናበረቱ ዲብ ተጎጎይ ተ ለትገይስ። አንሳትመ እለ እንደ ፋማያ ዲብ ቤት እግል ልትገሰየ አለበኒ። ዲብ ኩሉ ወራታት እንደ ፈረረያ ዐደደ መቅደረተን ዲብ ለአፋርያ ወቅስመተን እግል ልትጸበረ ወጅበን። ኢኮን ዲብ ቤት እንደ ትገሰያ መታክየት ብዕዳም እግል ልግበአ በታተን ኢወጅብኒ። አብሽርክን ንብላን፣ አብሽርክን፣ ዲብ ቤት እንደ ገሴክን ለትወድየ የለብክኒ፣ እንደ ገሴክን ወለሐባት፣ ንሕነ ተሀዴነ ወለድነ እንደ ቤልክን ነፍስክን ኢትድፈናኒ፣ አጀኒትክን ከስክሳ ኖስክን አብሽርክን ንብላን፣ ንሕነ ምሴክን እሌና ንብላን። በዲር ብዙሕ ለመድ ወብሂል ዐላ እግል አንሳት ለሳድፍ። ምስል ዘበን ላኪን ዲብ ተርፍ ክምሰል ገይስ እሙር ቱ። አንሳት ምን ቤት እንዴ ፈግረያ ኢኮን ዲብ ክእነ ለመስል ለልሐብን ወራት እግል ቀረድ ኖሰን ፈግረያ ምን ገብእመ ድቁጣት ብዙሕ ሳድፈን ዐላ። እሊ ለመድ እሊ ዲብ ገሌ አንሳት ክምሰል ለመድ ሳብቀ ከዮም መጸበረት እደ ብዕዳም ገብአ ዲብ ሀለያ፣ ገሌሀን ላኪን እንዴ ጋብሀያሁ እብ እዝን ጽምት እንዴ ሐልፈያሁ ብዙሕ ዲብ ልትበህላ፣ ዮም እት ነቲጀት ሰኔት ሰበት ባጽሐያ፣ ዐፎ በለ እግልና ለልብሉ ለበንመ ኢልስአኖ። ከዓመተን አንሳት መፍርየት እግል ልግበአ፣ እግል አትናያተን ብዙሕ ጅህድ እግል ንውዴ ብነ። ሓደ ሓሙሻይ ሳልሻይ ርእሳ በጺሓ። ኣነ ብኹሉ መዳያት እየ ፈቲነ፣ ዝፈተንኩ ኸኣ ውጽኢታዊ ኮይኑ ረኺበዮ ኣለኹ። እንተኾነ ግን ጽበት ቦታ ኣለኒ። እዚ ልምዓትን ምርባሕ ከብትን ክትገብር ከለኻ ቦታ ስፍሓት ክህልወካ ኣለዎ። ሓደ ሰብ ክብገስ እንተኾይኑሲ መሬት ሃልይዎ ኣብዚኣ ዔላ ክኹዕት ደልየ መንግስቲ ሓግዘኒ ክብል ናይ ግድን እዩ። እንተ ደኣ ዘይብሉ፣ ባይታ ዘይብሉ እንተ ደኣ ኮይኑ ግን፣ እንታይ እሞ ብጉልበተን ክሳዕ ክንደይ መዓልቲ እሞ ብጉልበትካ ትብገስ ኢኻ? ኣብ ገዛ ግራትና ሰብ ክኸውን ኣይክእልን እዩ። ቀዳምነት እተን ኣብዚ ዘለዋ መሬት ክወሃበን ኣለዎ። መሬት ተዋሂብወን፣ ካብቲ መሬት ምስ ተዋህበን እንታይ ክትገብራ ትኽእላ ተባሂሉ መንግስቲ ዶ ክሕግዘን? ሓይሊ ኣለወን ድዩ ኮይነን ባዕላተን ክብገሳ ወይ ፋሕተርተር ምስ በላት መንግስቲ እውን ከምዚ ሕጂ ርእዩ ክሕግዘን ክኽእል እንተ ደኣ ኮይኑ፣ ምስ ከምዚታት ክገብራ ኣለወን እየ ዝብል ኣነ። አነ ለሕኩመት እንደ ሰዴተን እግል አዋልድ አንሳት እንደ ሰዴተን አርደት ምን ትትሀያብ፣ ዲበ አርደት አብሽር ክም ልብሉነ፣ ንሕነ ሀዬ ምሴክን ህሌና ወቤልናሀን። አዜ ናስአ ገረዊነት ህለ እግለን ወእሊ ዐረብየት ህለ እግለን ናስአሁ። አዜ ለዐረብዮታት ላኪን ሚ ቱ ሐዋን ሰበት ገብአ ከርበ ምነን። ወወሰክ አዜ ከማን ምን መናፈዐት በረ ገብአ። ወእሊ ገረዊነት ወእሊ ዛበት ወእሊታት ላኪን ነፈዓ ቡ። ወከማን አከረ እሊ ማሳታት ህለ እግለን ገይሳ ወእበን ለልሰበር ህለ ምን ገብእ ትጃርጂነን። በስ ናተን ተበግሶት እምበር አርድ የአለበኒ። ለአርደተን ንኢሽታ። ላኪን በስ ለእበነ ሰብራ ወሐውጽ ሐንፍላ በስ ለድልየት ናተን ሰበት ህላቱ። ተበግሶ ሰበት ብዲበን። እሊ በስ ላዝም እግል ንርከብ ምኑ ብዲብነ ሰበት ልብላ፣ አብ ሐበት ቡነት፣ አብ ሐበት በናነት፣ አብ ሐበት ባባዩ ለበገሰያተን። እስክ እላ አዜ ንርእዩ ለወዐልነ፣ ማሻአላህ፣ ሕነ መራ ድልየት ብዲበን ሕነ ንብል። ለተርፈያ አንሳት ክምሰል እለን አንሳት እለን እንዴ ገብአያ እብ ፍንቲት እብ መሕበር እንዴ ገብአያ ወብሕታ ዲብ ወራታት ጀራዲን ወብዕድ ርሐን ለቃድረ እቡ እንዴ ትፈረረያ፣ እግል ርሐን፣ ሸዕበን ወወጠነን እግል ልግበእ ሄኒ ልእከት በርናምጅ ሽዕበት ተ።